ະບາຍດີທຸກຄົນ, ຕອນນີ້ຢູ່ກັບ GX2 Vlog ເນາະ. ບໍ່ໄດ້ເຈີກັນດົນເລີຍນີ້ ມາພ້ອມກັບໄມເນາະ, ໄມຂອງ TJ Uno ເພິ່ນບໍ່ໄດ້ໃຊ້ເນາະ, ເຮົາກໍເລີຍລອງເອົາມາໃຊ້ເບິ່ງ. ມື້ນີ້ເຮົາຊິພາທຸກຄົນໄປເຕະບານເນາະ, ຊຶ່ງມີກິດຈະກຳແຫຼະ ເປັນກິດຈະກຳດີໆເນາະ ເຕະບານ. ມີຢູ່ສີ່ທີມເນາະ, ມີທີມເຮົາຄືທີມລາວ All Star ເນາະ, ຈະໄປເຈີກັບທີມໃດບໍ່ຮູ້ແຫຼະ ຂ້ອຍບໍ່ໄດ້ອ່ານເນາະ. ນັ້ນແຫຼະ ມີແຕ່ຊິພາທຸກຄົນໄປເບິ່ງບັນຍາກາດຢູ່ພຸ້ນແຫຼະ. ແຕ່ວ່າກ່ອນຊິໄປ ເຮົາຕ້ອງກິນເຂົ້າກ່ອນ. ດຽວມີແຕ່ວ່າເຮົາຕຽມພ້ອມແລ້ວຮຽບຮ້ອຍ ເຮົາຊິຖ່າຍໃຫ້ທຸກຄົນເບິ່ງເນາະ. ໂອເຄ ຕອນນີ້ທຸກຄົນ ຂ້ອຍຢູ່ລົດແລ້ວເນາະ, ເຮົາກຳລັງຕຽມໂຕໄປເຕະບານເນາະ. ເຄື່ອງອີ່ຫຍັງ ເຮົາກໍໃສ່ກະເປົາຮຽບຮ້ອຍ. ແຕ່ມີຢ່າງໜຶ່ງທີ່ຊິບອກທຸກຄົນ, ເຮົາມີກອງເຊຍເນາະ, ກອງເຊຍເນາະ ນຳມາເຊຍ, ນຳແຕ່ໄທມາເຊຍເນາະ. ໄກມາກ. ເຮົາກຳລັງຊິໄປ, ດຽວເຮົາຊິໃຫ້ອອງຖ່າຍເນາະ ຄັນຮອດພຸ້ນ. ແຕ່ວ່າເຮົາເລດແລ້ວຕອນນີ້ ຕື່ນກະສວຍເນາະ. ຂໍໂທດນຳຫຼາຍໆເດີ ເຮັດກິນເນາະ ກໍເລີຍຊ້າທຸກຄົນ. ແຕ່ກໍຢ່າເຖາະ ເຮົາຊິໄປໂຊຟອມແບບຕຶງໆໃຫ້ເບິ່ງເນາະ. ຢ່າເມົາ ບໍ່ໄດ້ເຕະ. ໄປຮອດທີມຕົກຮອບເດີ ບໍ່ໄດ້ຊິງເດີ. ຢາເມົາທີ່ໄມ່ໃຊ່ນັກສະປອດອະ ຄືເປັນຢາທີ່ມັນ ຢາເມົາເນາະ. ທຸກຄົນໄດ້ຍິນຊັດຢູ່ຕິ ໄມ ເພາະວ່າເຮົາໃສ່ໄມເນາະ, ເຈມມັນບໍ່ຄ່ອຍໄດ້ໃຊ້ ກໍເລີຍເອົາມາໃຊ້ເນາະ. ເຈມຊິໃຊ້ຕອນຖ່າຍຄລິບສ່ວນຫຼາຍເນາະ, ຖ່າຍຄລິບແບບມີສຽງ. ດຽວກົດເອົາເນາະ, ດຽວເຮົາມີເງິນເຮົາຊິຊື້ແບບໂຕມັນບໍ່ຕ້ອງແບບຫຍຸ້ງຍາກແບບນີ້. ເຮົາຊິຊື້ໂຕແບບ ຫຍັງວະ JDI JDI ຫຍັງເກາະ ເອີ DJI JDI ເຮົາຊິຊື້ໂຕ DJI ເນາະ. ເຮົາຢາກເປັນນ້ອງເທີແລ້ວອະ ເຮົາອາຍຄົນ. ບໍ່ຮູ້ເດ້ ເຮົາບໍ່ຮູ້ວ່າ ບໍ່ເຄີຍຖ່າຍຄລິບເນາະ, ເຮົາບໍ່ຄ່ອຍຖ່າຍຄລິບ ເຮົາກໍເລີຍບໍ່ຮູ້ວ່າອຸປະກອນໂຕໃດມັນດີນະ. ມີແຕ່ໄດ້ຍິນແຕ່ອ້າຍແຫ້ວແນະນຳວ່າ DJI ເພິ່ນວ່າ ແລ້ວກະເຫັນລາວສຽບຢູ່ ມັນງ່າຍໆເນາະ ມັນນ້ອຍໆນີ້ ສຽບປຸບໃສ່ກົ້ນແລ້ວກະສະບາຍເລີຍ. ແຕ່ວ່າອັນນີ້ເຮົາຖ່າຍໃຫ້ທຸກຄົນເບິ່ງໄປນະ ເພາະວ່າມັນຕິດກ້ອງເລີຍ ມັນໃຫຍ່ ກ້ອງໃຫຍ່. ອັນນີ້ມັນສຳລັບກ້ອງໃຫຍ່ເນາະ, ມັນເປັນໄມສຳລັບກ້ອງໃຫຍ່. ແຕ່ກໍຄັກ ສຽງມັກໆ ຂ້ອຍມັກສຽງ ມັນແບບ ມັນມີລະບົບ ເອີ້ນຫຍັງວະ noise ເນາະ noise cancelling ແລ້ວກໍປິດສຽງລົບກວນຂ້າງໆ. Noise reduction. ບາງທີເຮົາລົບເພງລິຂະສິດຍັງໄດ້ເດ້ ສະບາຍເລີຍ. ບາດນີ້ເຮົາມີໄມແລ້ວ ເອົາ ບໍ່ເວົ້າຫຍັງແດ່ບໍ? ຕື່ນເຕັ້ນ ຕື່ນເຕັ້ນ ຫຼາຍມື້ແລ້ວເດ້ ເປັນທິດແລ້ວ. ຖ້າບອກໄມເຈົ້າບໍ່ໄດ້ຍິນເດ້ຈ້າ. ເຖິງວະ? ຮະ? ເຖິງວະ? ເປັນອາທິດແລ້ວ. ໂອເຄ ສອງທິດທີ່ FC ບໍ່ເຫັນໜ້າເພິ່ນເນາະ. ໜູກໍບໍ່ຢາກເຂົ້າກ້ອງເທົ່າໄຫຼ່ ເພາະວ່າໜູ ອ້ວນນະ ແຕ່ບໍ່ເປັນຫຍັງ. ນັ້ນແຫຼະທຸກຄົນ ດຽວເຮົາໄປເບິ່ງບັນຍາກາດຢູ່ສະໜາມກັນເລີຍເນາະ ຊິເປັນຈັ່ງໃດ ຊິຕື່ນເຕັ້ນປານໃດ. ມັນເປັນສະໜາມທີ່ຂ້ອຍເຄີຍເຕະແລ້ວແຫຼະ ເຕະຕອນເຈີກັບ ຫຍັງວະ ເພິ່ນຈຳປາອີເວັນເນາະ ແລ້ວກະໄດ້ແຊ້ມມາເນາະ ແຕ່ບໍ່ໄດ້ຖ່າຍຄລິບ ມີແຕ່ໄຮໄລເລັກໆນ້ອຍໆຊື່ໆ. ຕອນນັ້ນບໍ່ທັນໄດ້ຖ່າຍຄລິບເນາະ ແຕ່ວ່າເທື່ອນີ້ເຮົາຖ່າຍຄລິບ ເຮົາໄປເບິ່ງບັນຍາກາດນຳກັນ ມັນຊິເປັນຕາມ່ວນສ່ຳໃດເນາະ. Let's go! ໂອເຄເນາະທຸກຄົນ ຕອນນີ້ຂ້ອຍກໍຮອດລະ ບໍ່ຮູ້ວ່າທຸກຄົນໄດ້ຍິນດີບໍ່? ຮອດແລ້ວເນາະທຸກຄົນ ບັນຍາກາດລົດຫຼາຍແຮງ ໄດ້ຍິນສຽງເຮສຽງພາກແລ້ວທາງໃນ. ມີໄມລະດີຢ່າງໜຶ່ງ ຂ້ອຍບໍ່ຈຳເປັນຕ້ອງເວົ້າດັງເນາະ ໂອເຄ ຂ້ອຍກໍໄດ້ຍິນ ແລະສຽງຜູ້ອື່ນເຂົ້າມາມັນກະບໍ່ແຊກກັນເນາະ. ປຶກ ເກືອບຕົກຕ່ຳ ແຕ່ວ່າກ້ອງເຮົາບໍ່ໄດ້ເອົາໂກໂປເນາະ ເນື່ອງຈາກວ່າໂກໂປເຮົາມັນສຽບກັບໄມບໍ່ໄດ້ ມັນຕ້ອງໄດ້ແຕ່ງເນາະ. ແຕ່ວ່າກໍຊ່າງມັນເນາະ ເຮົາເອົາໂທລະສັບແກ້ຂັດໄປກ່ອນ. My car ຕຽມເຂົ້າຫ້ອງນ້ຳ. ທຸກຄົນ ບັນຍາກາດເຂົາເຕະແລ້ວ ເອີຍ ເຮົາມາບໍ່ທັນນະ ເຮົາມາຊ້າມາກ. ເຮົາຊິຂຶ້ນໄປອັດສະຈັນພຸ້ນເນາະ. ໄປເລັວ ນອນໆ. ມາຖືກບໍ່ວະ? ຖືກຢູ່. ລາວອອລສະຕາຍັງບໍ່ທັນໄດ້ເຕະເນາະທຸກຄົນ. ບໍ່ໄດ້ ບໍ່ດີ. ໃຫ້ເພິ່ນມາ ນີ້ໆ ໄປແລ້ວ ມັນມີຫ້ອງຢູ່ນີ້ ເປັນຫ້ອງແຕ່ງໂຕ. ໂອເຄ. ໂອ້ ເມື່ອຍແລ້ວ. ໄດ້ຍິນເພງບໍ່ທຸກຄົນ? ໜ້າຈະບໍ່ໄດ້ຍິນເນາະ ເພາະວ່າມັນມີໜ້ອຍ. ເອີຍ come on man ເອີຍ come on girl ເລັວໜ້ອຍຕິ. ອັນນີ້ເນາະ ນ້ອງສາວກັບແຟນຂ້ອຍເອງເນາະ. ໂອ້ຍ ຜົມໜູຫຼຸດ. ຕອນນີ້ເພິ່ນ ເທື່ອແລກເພິ່ນມາບໍ່ມີໝູ່ເນາະ ມາຮອບນີ້ມີໝູ່. ແລ້ວກໍຖ່າຍ ຂະຫຍັນຖ່າຍເຂົາຈັງ ສະພາບນີ້. ເຜື່ອ FC ຄິດຮອດເດ້ເນາະ. ມີຜູ້ຍິງເຕະກໍມີ. ເອົາ ບໍ່ແມ່ນທີມເຂົາ ເຂົາກໍບໍ່ເອົາເຕະດອກ. ມາຊ້າທຸກຄົນ ເອີຍ ຊິຖືກດ່າ. ຕອນນີ້ເຮົາໄດ້ເຄື່ອງແລ້ວທຸກຄົນ ດຽວເຮົາປ່ຽນເຄື່ອງກ່ອນເນາະທຸກຄົນ. ຕອນນີ້ຂ້ອຍກະຮຽບຮ້ອຍລະ ແຕ່ງຕົວຮຽບຮ້ອຍລະ. ດຽວເຮົາໃຫ້ທຸກຄົນເບິ່ງບັນຍາກາດ ເບິ່ງບັນຍາກາດຂ້າງໃນ ຊິເປັນບັນຍາກາດໃນຫ້ອງ ອາດຈະຊິຮົກໜ້ອຍໜຶ່ງ ແຕ່ກະເດືອດເນາະ. ນີ້ ອ້າຍຄົນຫຼໍ່ ຍິງບໍ່ມື້ນີ້ ຍິງບໍ່? ເຈົ້າຊິຍິງບໍ່ມື້ນີ້? ຈະຍິງສອງລູກມື້ນີ້ແຫຼະ. ໂອເຄ ຈັດໄປທຸກຄົນ. ດຽວຂ້ອຍຊິເອົາກ້ອງນີ້ໄປໃຫ້ແຟນຂ້ອຍຖ່າຍເນາະ ເພາະວ່າຊິເຕະແລ້ວ. ໄປຖ້າເບິ່ງຟອມ ຖ້າເບິ່ງຟອມທຸກຄົນ. ຕອນນີ້ຊິເປັນບັນຍາກາດຂ້າງນອກ. ຈັກປະຕູແລ້ວວະ? 3 ປະຕູຕໍ່ 7. ເອີ ເອົາ ຍິງແລ້ວ ຍິງແລ້ວ. ສຸຂະພອນ ວົງຕິພັນ ວ່າເພັງສົ່ງ. ດຽວຊິພາທຸກຄົນໄປເບິ່ງອັດສະຈັນ. ສຸຂະພອນຍັງເຈົ້າພາບໃນເພງນີ້. ຄົນຫຼາຍປານໃດ? ເອົາເພງນີ້ໄປຈີບສາວ ສະໄໝ 10 ປີຂຶ້ນຫຼັງ. ສຸຂະພອນ ນີ້ຊິເປັນຝັ່ງເສື້ອຟ້າ. ຕັດເຂົ້າໄປທີ່ສະໜາມ ຕອນນີ້ໄດ້ບານຢູ່. ງຽບກິບ. ອັນນີ້ຊິເປັນ 11 ຕົວຈິງເນາະ. ໄປລົງກ່ອນ ເຮົາຖ້າປ່ຽນໂຕ ມານັ່ງສຳລອງຄັບ. ຫຼັງຈາກນັ້ນເຮົາກໍຖ່າຍຄລິບຖ້າເນາະ ທາງທີ່ເຈັມລ້າງໜ້າຖ້າແລ້ວ ຮ້ອນນຳບໍ່ໄຫວ. ນີ້ກໍຂອງຈິງ. ເອົາທຸກຄົນ ໄປໄດ້ ໄປໄດ້ ໄປໄດ້. ຍອມບໍ່ໄຫວ ເຕະສວຍໆນີ້ ຊິເປັນລົມ. ໜ້າຈົນແດງເນາະ. ໂອ້ໂຫ ສຸດຍອດ. ຫາຍໃຈບໍ່ທັນ. ຈັກອົງສາວະຕອນນີ້? ໜ້າຈະປະມານ 30 31 32 ນີ້ ເພາະວ່າມັນກໍບໍ່ຮ້ອນຫຼາຍປານໃດ. ນັ້ນແຫຼະ ດຽວເຮົາຖ້າເຈີກັບອ້າຍລາວເນາະ. ອາທິດໜ້າແມ່ນຫວາ? ແມ່ນຫວາ? ອໍ ອາທິດໜ້າ. ໂອ້ຍ ວັນພຸດບໍ? ວັນພຸດອາທິດຊິມານີ້ບໍ? ໂດຍໆ ປະສົມພັນກັບອອລສະຕານະ. ບໍ່ໄດ້ເຕະຈັກເທື່ອເນາະ. ເອີຍ ເຮົາເຕະຕັ້ງແຕ່ໄປທີມຫັ້ນນະ ທີມສຸດທ້າຍເຮົາ ເດີນນັ້ນຂີ້ລ້າຍ ຂີ້ລ້າຍຮະ. ນີ້ກໍຊິເປັນການຊ້ອມຂອງນາຄາເນາະ ທີມນາຄາທຸກຄົນ ທີມເຍົາວະຊົນທີ່ຕຶງທີ່ສຸດໃນລາວຕອນນີ້. ໃຜທີ່ໄດ້ເບິ່ງ ເປັນທີມນາຄາເນາະ. ເກັ່ງເດ້ເດັກນ້ອຍນີ້ທຸກຄົນ ທີມເຍົາວະຊົນທີ່ເກັ່ງທີ່ສຸດ ໂຄດ ເກັ່ງສຸດໃນລາວແລ້ວນີ້ ຂ້ອຍເບິ່ງທຸກແມັດເນາະ. ເອົາເລື່ອງຈັດ ເຊື່ອ ເກັ່ງທຸກຄົນ ເກັ່ງ ເກັ່ງ ໄດ້ແຊ້ມສອງສະໄໝນະ. ໄປເຕະ ເຈີບາຊອກ ບາຊາ ເຈີສະເປນ ເຈີ ປຸຕຸໂກະ ປຸຕຸເກດ ເຈີເບິດເນາະ ໂຄດຕຶງ ແລ້ວກວດແຊ້ມມາສອງສະໄໝ ໂຄດໂຫດເດັກນ້ອຍ ຍອມຮັບເລີຍ ເດັກລາວຍຸກໃໝ່ເນາະ ສຸດຍອດທຸກຄົນ. ດຽວເຮົາກັບມາເບິ່ງເກມກັນຕໍ່ເນາະ. ມັນຊູມບໍ່ໄດ້ເວີຍ ໂອ້ ທຸກຄົນເຫັນບໍ່? ພຸ້ນ ບານໂຍນພຸ້ນແຫຼະ. ເຮີ້ຍ ລູກນີ້ໄດ້ຍິງ ໂອ້ຍ ມັນຊູມຈັ່ງໃດວະ? ຕອນນີ້ເຮົາຖືກນຳເນາະ ເອົາໄປຮ້ອງເພງກ່ອນ ເຮົາຖືກນຳ 1 ປະຕູຕໍ່ 0 ແຕ່ກ່ອນເຮົາຊິລົງໄປເຕະບານ ເຮົາຕ້ອງຮ້ອງເພງກ່ອນເນາະ. ຮັລໂຫຼ ສະບາຍດີທຸກຄົນ ສະບາຍດີເດີ. ເຮົາໄດ້ຮ້ອງຊ່ວຍກັນ ເຮົາຊິມາຮ້ອງເພງໃຫ້ຟັງເນາະ ກ່ອນເຕະບານ. ຄິດເປັນເປີເຊັນນີ້ ຄິດເປັນເປີເຊັນ 360 ກິໂລແມັດຕໍ່ຊົ່ວໂມງ ໄວອີ່ຫຼີ. ການສຸລິຍາ ໄພບຸນຕາ ຕັດເຂົ້າໃນ ອອສກາ ຕີສະເໝີໄດ້ແລ້ວຕອນນີ້ ຕອນນີ້ຈະມີການປັບປ່ຽນຜູ້ຫຼິ້ນ ສັບຂອງສ່ຽວ ປັບລະບົບການຫຼິ້ນ ຫຼັງສາມ ຕອນນີ້ ຫຼັງສາມ ກູດໄດ້ລົງແລ້ວນະທຸກຄົນ ກຳລັງຈະລົງສະໜາມຄ່ະ ເອົາແລ້ວ ເອົາພະນັກງານຂອງ ໄປແລ້ວ ຫຼັງສາມ ສອງສາມລູກເກືອບຕາຍ. ເສຍການເຂົ້າມາຈັງຫວະນີ້ ເອົາ ຊິມາ ເຈົ້າ ປ່ຽນຕົວນັກກິລາຕື່ມ ລາວອອສຕາ. ຖ້າມຶງຕ່ອຍພີ່ກູນະ ກູຕ່ອຍດ້ວຍ. ນຳທາງເນາະ ເປັນນຳທາງລາວອອສຕາ ຢາກໂດ ປ່ຽນໃຜປ່ຽນກ້າ. ອ້າວ ກ້າມາ ຢາກໂດເຂົ້າ. ຕາມຕຳແໜ່ງເປັນລະບົບ 3-4-3 ສະປີດປາຍກໍບໍ່ມີເລີຍນະ. ຫຼັງສາມ ການທີ່ການພັດທະນາ ລາວອອສຕາ ລຳແມ່ນມາ ຢາກໂດ ໄດ້ມາ ເປີດ ໂອ້ຍ ອອກຫຼັງໄປເລີຍ. ຄະນະສະພາສູນກາງ ເອົາ ໂອ້ໂຫ ລ້ຳ. ເຕັມສະວິດ. ສອງຮອບແລ້ວນະ. ລຸກເຕັ້ນໃຫ້ເລີຍ. ເຕັ້ນເລີຍເຫ ລອ? ບໍ່ໄດ້ ຈະມາດູກັນວ່າ ເຂົ້າ ຈັງຫວະນີ້ ຕັດສິນໃຈຍິງເອງນະຄັບ. ແຍ່ຈັງ ເຂົ້າ ຈັງຫວະນີ້ ຕັດສິນໃຈຍິງເອງນະຄັບ. ແຍ່ຈັງ. ສົ່ງໃຫ້ໃຜ? ເລີດ. ເບິ່ງແດ່ ເບິ່ງແດ່ເດີ. ຖ້າໄມ່ດຶງເມື່ອກີ້ນະ ມີລູກທີສາມ. ດຶງ. ສູ້ເຂົາ. ກູດເລີ່ມເຂົ້າບອນແລ້ວ. ຈົບເກມເນາະ ສະເໝີກັນ 2-2 ທຸກຄົນ 2 ປະຕູຕໍ່ 2 ເນາະ. ນີ້ຊິເປັນຄູ່ຕໍ່ໄປ. ຕ່ວ່າເຮົາພັກແລ້ວ ເຮົາຊິກັບແລ້ວເນາະທຸກຄົນ. ສຸດຍອດ ບຶກປຽກ ນີ້ຍິງລູກໜຶ່ງເນາະ ຍິງຕີສະເໝີເລີຍເນາະ. ນັ້ນແຫຼະທຸກຄົນ ດຽວກັບບ້ານຈັ່ງຖ່າຍອີກ. ຕອນນີ້ເຮົາກຳລັງກັບເນາະທຸກຄົນ. ກອງເຊຍເປັນຈັ່ງໃດ? ຫງຸດຫງິດ. ຮະ? ຫງຸດຫງິດ. ຫງຸດຫງິດ. Yes. ເປັນຫຍັງຫງຸດຫງິດ? ປານ້ອຍອອກ. ເກັ່ງມາກຄ່ະ GX2 ຖ່າຍໄດ້ຫຼາຍຊັອດ ແຕ່ບໍ່ເຂົ້າຈັກຊັອດ. ແຕ່ກໍເຂົ້າໃຈວ່າມາເຕະອອກກຳລັງກາຍ. ສະຫຼຸບອັນນີ້ໃຜຊະນະ? ສະເໝີ. ແລ້ວຍັງໄງຕໍ່? ມາເຕະເມື່ອໄຫຼ່ອີກອະ? ເບິດແລ້ວ ເຕະອັນນັ້ນຊື່ໆ. GX2 ເກັ່ງມາກຄ່ະທຸກຄົນ. ບໍ່ເກັ່ງເນາະ ບໍ່ເກັ່ງ ແຕ່ກະຍິງໄດ້ເນາະ ພໍໄດ້ຍິງນຳເຂົາ. ໂອເຄເນາະທຸກຄົນ ຕອນນີ້ຂ້ອຍຂຶ້ນມາລົດເປັນທີ່ຮຽບຮ້ອຍເນາະ ຫຼັງຈາກເຕະປານເຫື່ອແຕກແລ້ວນະ ເຮົາກໍໄດ້ເສື້ອມາໃໝ່ເນາະ. ຄວາມຮູ້ສຶກເປັນຈັ່ງໃດ ຫຼັງຈາກທີ່ໄປເບິ່ງຂ້ອຍເຕະບານ? ຮູ້ສຶກວ່າພູມໃຈມາກ. ອັນນີ້ດີ ອັນນີ້ດີ ອັນນີ້ດີ. ມ່ວນ ແລ້ວກໍສົມລາຄາທີ່ໄປເຕະທຸກອາທິດ. ຄິດວ່າໜີໄປຫາເພຍ. ແຕ່ລະມື້ເນາະ ຕ້ອງຖາມ ຂ້ອຍເຕະບານແລ້ວ ຄືບໍ່ມີເຫື່ອ ໄປເຕະບານຫຼືໄປໃສ ເພິ່ນວ່າ. ນີ້ເນາະ ເຮັດໃຫ້ເພິ່ນເຫັນແລ້ວເນາະວ່າມາເຕະບານອີ່ຫຼີເນາະ. ໂອເຄ ເກັ່ງມາກ ກໍຖືວ່າໂອເຄ ພູມໃຈຄ່ະ. ຍິງເຂົ້າໄປເລີຍ. ແອັດຊິດປະ? ຍິງ. ຍິງເຫາະ? ເອີ ຍິງເອງເຫາະ? ຕອນນັ້ນໄມ່ຮູ້ລະ ກຣີດ ມອງລູກບອນໄວ້ກ່ອນ ມືຖ່າຍແຕ່ມອງລູກບອນ. ເອີ ນັ້ນແຫຼະ. ຫຼືຈະພູດໄປ? ດີເນາະ ມີຄົນມາເຊຍກໍເຮັດໃຫ້ຍິງເຂົ້າເນາະ. ກ່ຽວ? ກ່ຽວ ກ່ຽວ. ກ່ຽວແລ້ວເນາະ ກຳລັງໃຈເດ້. ນັ້ນແຫຼະທຸກຄົນ. ໄມ່ ອາດຈະຄິດວ່າຟຸດບອນເປັນໜ້າໜູຫຼືເປົ່າ? ເນັ້ນເຕະ ຢາກເຕະໜ້າ. ບໍ່ແມ່ນລະ ບໍ່ແມ່ນລະ ບໍ່ແມ່ນລະ. ນັ້ນແຫຼະທຸກຄົນ ມ່ວນມັນ ຮ້ອນ ເດືອດເນາະ. ດຽວມີໂອກາດດີໆ ອີເວັນດີໆແບບນີ້ ເຮົາຊິຖ່າຍໃຫ້ທຸກຄົນເບິ່ງອີກເນາະ. ເສຍດາຍອີເວັນກ່ອນທີ່ບໍ່ໄດ້ຖ່າຍ ເພາະວ່າເຮົາຍັງບໍ່ທັນເຮັດຢູທູບຕອນນັ້ນເນາະ. ໄມ່ໄດ້ຄິດ. ອະນາຄົດຂ້າງໜ້າເນາະ ຍັງຊິມີອີກເຕະບານຈັ່ງຊີ້ ດຽວເຮົາຊິມາຖ່າຍໃຫ້ທຸກຄົນ ອັບເດດໃຫ້ທຸກຄົນເບິ່ງເລື້ອຍໆເນາະ. ແຕ່ຄລິບໜ້າຊິເປັນຄລິບຈັ່ງໃດກໍບໍ່ຮູ້ເນາະ ດຽວຖ້າເບິ່ງນຳກັນເນາະ. ໂອເຄ ສຳລັບຄລິບນີ້ບໍ່ມີຫຍັງຫຼາຍທຸກຄົນ ເຈີກັນຄລິບໜ້າ. ສະບາຍດີ.